ວັນທີ 19 ສິງຫາຄົມ ປີ 2569 ເຈົ້າໜ້າທີ່ຕຳຫຼວດ ສປປ ລາວ ໄດ້ເຂົ້າປະຕິບັດການຈັບກຸມຜູ້ຕ້ອງສົງໄສໃນຄະດີຊິງຊັບຮ້ານທອງຈາກໂລຕັສຊຽງຂອງໄດ້ໃນພື້ນທີ່ແຂວງບໍ່ແກ້ວ ສປປ ລາວ ໂດຍພົບຜູ້ຕ້ອງສົງໄສຢູ່ພ້ອມອາວຸດປືນ, ຈຶ່ງໄດ້ປະສານກຳລັງທະຫານລາວລວມປິດລ້ອມ ແລະ ຄວບຄຸມຕົວໃນພື້ນທີ່ດັ່ງກ່າວ. ຂໍຊື່ນຊົມການທຳງານຂອງເຈົ້າໜ້າທີ່ຕຳຫຼວດດ້ວຍຄັບ, ຝີມືຈິງໆ ຊົມເຊີຍ. ຊື່ນຊົມການທຳງານຂອງເຈົ້າໜ້າທີ່ລາວຄ່າ. ຜົມວ່າຈັບຜິດຄົນຫຼືເປົ່າຄັບ, ໜ້າຕາຄ້າຍກັນແຕ່ກໍໄມ່ໄດ້ຕົງປົກ, ອີກຄົນອາຍຸເຍີະ ອີກຄົນອາຍຸນ້ອຍ, ດູຈາກຮູບກ້ອງວົງຈອນແລ້ວ ຜົມວ່າໄມ່ໜ້າຈະໃຊ່ສອງຄົນນີ້. ອັນນີ້ກະແລ້ວແຕ່ຄົນທີ່ຄິດເນາະ. ເຮົາຕ້ອງເບິ່ງໃນຂໍ້ມູນເບື້ອງຕົ້ນເນາະ ແລ້ວກະວິເຄາະໃຫ້ດີໆຫັ້ນນະພີ່ນ້ອງ. ການເຮັດງານກ່ຽວກັບລະຫວ່າງປະເທດແບບນີ້ຫັ້ນນະ ເຮົາຊິແບບວ່າເຮັດແບບສຸ່ມສີ່ສຸ່ມຫ້າ ຫຼືວ່າເຮັດແບບອັນຕົວະອີ່ຫຍັງແບບນີ້ຫັ້ນ ມັນເປັນໄປໄດ້ຍາກເນາະ. ຄືຢ່າງເຈົ້າໜ້າທີ່ໄທເພິ່ນກະບໍ່ແມ່ນຄົນໂງ່ເດ້, ເຈົ້າໜ້າທີ່ໄທເພິ່ນກະເປັນຄົນທີ່ເກັ່ງ ແລ້ວກະສະຫຼາດຫັ້ນນະ, ມີໄຫວພິບ ມີຄວາມຊຳນານໃນການຈັບຜູ້ຮ້າຍຢູ່ແລ້ວ. ຖ້າຫາກວ່າຈັບຜິດຄົນ ຫຼືວ່າຈັ່ງໃດ ເຈົ້າໜ້າທີ່ໄທເພິ່ນກະເບິ່ງອອກເນາະ. ສະບາຍດີພີ່ນ້ອງ, ສະຫວັດດີຄ່ະພີ່ນ້ອງຈ໋າ. ມື້ນີ້ມາພົບກັບຊ່ອງສາວຫຼ້າ Channel ອີກແລ້ວເດີ. ມາພົບມາພໍ້ກັບສາວຫຼ້າຢູ່ເຮືອນເດີພີ່ນ້ອງ. ສະບາຍດີຕອນເຊົ້າເນາະ. ບັນຍາກາດບ້ານສາວຫຼ້າມື້ນີ້ບອກເລີຍວ່າຕື່ນມາພ້ອມກັບຝົນເນາະ. ຝົນຕົກນຳເລີຍຊ່ວງນີ້ເນາະ. ຕົກມານີ້ກະເອົາເປັນວ່າສາມມື້ສາມຄືນແລ້ວເນາະພີ່ນ້ອງ. ມີໜັກມີເບົາເນາະ. ຕົກເບິດມື້ນະ ເບິດຄືນນະ, ນອນຍາມຄືນກະໄດ້ຍິນສຽງຝົນເບິດຄືນເນາະ. ຄືຢ່າງຍາມກາງເວັນແບບນີ້ກະເຮັດຫຍັງບໍ່ໄດ້ ໄປໃສບໍ່ໄດ້ ຝົນຕົກເນາະພີ່ນ້ອງ. ປີນີ້ບອກເລີຍວ່ານ້ຳຖ້ວມຫຼາຍເທື່ອແລ້ວເນາະພີ່ນ້ອງ, ເຂດບ້ານສາວຫຼ້າ ແລ້ວກະຫຼາຍໆເຂດຢູ່ໃນປະເທດລາວເນາະ, ບອກເລີຍວ່າຖ້ວມໜັກເນາະພີ່ນ້ອງ. ບ້ານສາວຫຼ້ານີ້ກະຖ້ວມ, ຖ້າຫາກວ່າລອບນີ້ກະເປັນລອບທີສາມແລ້ວເດ້ພີ່ນ້ອງ. ລອບແລກນີ້ແບບໜັກໜ່ວງ ແລ້ວກະລອບສອງນີ້ກະບໍ່ປານໃດ. ມາເບິ່ງລອບນີ້ວ່າຊິຖ້ວມໜັກຫຼືບໍ່ຫັ້ນນະ. ແຕ່ແຖວເຂດໃກ້ຄຽງກັບເປັນແຖວເຊໂປນ ເມືອງພີນນີ້ກະໜັກໜ່ວງເດ້ພີ່ນ້ອງ, ເຂດສະຫວັນນະເຂດນີ້ ນ້ຳຖ້ວມແບບໜັກເລີຍຫັ້ນນະພີ່ນ້ອງ, ຖ້ວມໝູ່ບ້ານ, ບາງໝູ່ບ້ານບໍ່ເຄີຍຖ້ວມກະຖ້ວມເນາະພີ່ນ້ອງ. ເຫັນພາບແລ້ວ ແລ້ວກະສົງສານປະຊາຊົນເນາະພີ່ນ້ອງເນາະ, ງົວຄວາຍໄຮ່ນາຕາກ້າ ໂອ້ໂຫ ໄດ້ຮັບຜົນເສຍຫາຍເນາະພີ່ນ້ອງ. ສຳລັບປະເທດລາວປີນີ້ຖືວ່າໜັກກ່ຽວກັບນ້ຳຖ້ວມເນາະ. ໂອເຄພີ່ນ້ອງ, ມື້ນີ້ສາວຫຼ້າກະມີເລື່ອງລາວດີໆ ຊິມານຳສະເໜີໃຫ້ພີ່ນ້ອງຟັງເນາະ, ກ່ຽວກັບໂຈນປຸ້ນຮ້ານທອງຢູ່ທີ່ປະເທດໄທເນາະ. ພີ່ນ້ອງ FC ຈຳໄດ້ບໍ່ ທີ່ມີໂຈນລາວສອງຄົນຂ້າມໂຂງໄປປຸ້ນຮ້ານທອງຢູ່ທີ່ປະເທດໄທເນາະ, ຢູ່ທີ່ໂລຕັສຫັ້ນນະພີ່ນ້ອງ. ກະຜ່ານມານີ້ກະຫຼາຍມື້ແລ້ວເດ້ ກະບໍ່ໄດ້ຮັບການເຄື່ອນໄຫວເນາະ. ລ່າສຸດພີ່ນ້ອງຈ໋າ ມີຂ່າວດີແລ້ວເນາະ, ທາງເຈົ້າໜ້າທີ່ລາວກະໂຊຜົນງານເນາະ, ຈັບຜູ້ຕ້ອງຫາໄດ້ເປັນທີ່ຮຽບຮ້ອຍເນາະ. ບອກເລີຍວ່າເປັນສິ່ງທີ່ດີເນາະພີ່ນ້ອງ, ສາວຫຼ້າເຫັນແລ້ວ ສາວຫຼ້າກະຍັງຂໍຊື່ນຊົມທັງເຈົ້າໜ້າທີ່ລາວ ແລະກະເຈົ້າໜ້າທີ່ໄທທີ່ຮ່ວມມືກັນໃນຄັ້ງນີ້ເນາະພີ່ນ້ອງ, ຈົນສົ່ງຜົນໃຫ້ຈັບຄົນຮ້າຍມາດຳເນີນຄະດີໄດ້ເນາະພີ່ນ້ອງເນາະ. ໂອເຄພີ່ນ້ອງ, ຂ່າວນີ້ນີ້ກະທາງຄົນລາວກະໃຫ້ຄວາມສົນໃຈເດ້ ກ່ຽວກັບຂ່າວໂຈນປຸ້ນຮ້ານທອງຫັ້ນນະ, ເພາະວ່າມັນເປັນເຫດການລະດັບປະເທດເນາະພີ່ນ້ອງ, ເພາະວ່າຄົນລາວນີ້ຂ້າມໄປເປັນໂຈນຢູ່ຝັ່ງໄທເນາະ. ບອກເລີຍວ່າຂ້າມໄປກະຕຸກໜວດເສືອຮອດຝັ່ງໄທເລີຍນະ. ຄິດວ່າຊິລອດບໍ່? ບໍ່ລອດແນ່ນອນ ຕາມທີ່ເຮົາຄາດເດົາໄວ້ເນາະ. ສອງໂຈນນີ້ກະບໍ່ລອດເນາະພີ່ນ້ອງ, ສຸດທ້າຍແລ້ວກະຖືກຈັບຕົວເນາະພີ່ນ້ອງເນາະ. ໂອເຄພີ່ນ້ອງ, ດຽວສາວຫຼ້າຊິມາອ່ານໂພສຈາກຝັ່ງໄທເນາະ. ທ້ອງຖິ່ນນິວ ທາງອັນເພຈລາວ ທາງອັນນັກຂ່າວລາວກໍລົງຄືກັນເນາະພີ່ນ້ອງ, ດຽວສາວຫຼ້າຊິອ່ານທາງຝັ່ງໄທໃຫ້ພີ່ນ້ອງຟັງເນາະ. ໄປ ດຽວເຮົາໄປອ່ານກັນເລີຍ. ເຈົ້າໜ້າທີ່ລາວຈັບກຸມຜູ້ຕ້ອງສົງໄສສອງລາຍ ຄະດີປຸ້ນຊັບຮ້ານທອງໂລຕັສຊຽງຂອງ ພ້ອມອາວຸດປືນ ໃນແຂວງບໍ່ແກ້ວ. ວັນທີ 19 ສິງຫາຄົມ ປີ 2569 ເຈົ້າໜ້າທີ່ຕຳຫຼວດ ສປປ ລາວ ໄດ້ເຂົ້າປະຕິບັດການຈັບກຸມຜູ້ຕ້ອງສົງໄສໃນຄະດີຊິງຊັບຮ້ານທອງຈາກໂລຕັສຊຽງຂອງ ໄດ້ໃນພື້ນທີ່ແຂວງບໍ່ແກ້ວ ສປປ ລາວ ໂດຍພົບຜູ້ຕ້ອງສົງໄສຢູ່ພ້ອມອາວຸດປືນ ຈຶ່ງໄດ້ປະສານກຳລັງທະຫານລາວລວມປິດລ້ອມ ແລະ ຄວບຄຸມຕົວໃນພື້ນທີ່ດັ່ງກ່າວ. ໃນເບື້ອງຕົ້ນ ສາມາດຄວບຄຸມຕົວຜູ້ຕ້ອງສົງໄສໄດ້ຈຳນວນສອງຄົນ ໄດ້ແກ່ ລາຍແລກຄືນາຍສົມຊາຍ ອາຍຸ 32 ປີ ພັກອາໄສຢູ່ບ້ານຂອນແກ້ວ ເມືອງຫ້ວຍຊາຍ ແຂວງບໍ່ແກ້ວ ຖືກຄວບຄຸມຕົວໃນຂໍ້ຫາປຸ້ນຊັບ. ສ່ວນຜູ້ຕ້ອງສົງໄສລາຍທີສອງຄືນາຍອ້າຍ ອາຍຸ 31 ປີ ອາຊີບຂັບເຮືອ ພັກອາໄສຢູ່ບ້ານໃໝ່ຫ້ວຍຊາຍເໜືອ ເມືອງຫ້ວຍຊາຍ ແຂວງບໍ່ແກ້ວ ຖືກຄວບຄຸມຕົວໃນຂໍ້ຫາປຸ້ນຊັບ ໂດຍເຈົ້າໜ້າທີ່ລະບຸວ່າເປັນຜູ້ມີສ່ວນກ່ຽວຂ້ອງໃນຖານະຜູ້ສົມຮູ້ຮ່ວມຄິດ. ດັ່ງນັ້ນ ເຈົ້າໜ້າທີ່ຍັງຢູ່ລະຫວ່າງການສອບສວນຂະຫຍາຍຜົນເພີ່ມເຕີມໂດຍລາຍລະອຽດກ່ຽວກັບອາວຸດປືນ ແລະ ຊັບສິນຂອງກາງ ໂດຍສະເພາະທອງຄຳທີ່ກ່ຽວຂ້ອງກັບຄະດີ ຍັງໄມ່ມີການເປີດເຜີຍວ່າເປັນທາງການຢ່າງໄລ. ນີ້ແຫຼະພີ່ນ້ອງ ກະຖືວ່າຄວບຄຸມຕົວໄດ້ແລ້ວເນາະພີ່ນ້ອງ. ສ່ວນຂອງກາງນີ້ຍັງບໍ່ທັນເປີດເຜີຍວ່າເປັນໄປເປັນມາຈັ່ງໃດ ຍັງຢູ່ຄົບບໍ່ ຫຼືວ່າໄປໃສແລ້ວຫັ້ນນະພີ່ນ້ອງ. ບອກເລີຍວ່າຂອງກາງນີ້ຫາຍາກຊິຢູ່ຄົບເນາະ. ເວລາປຸ້ນມານີ້ກະຄືຊິແບບວ່າກະຈາຍໄປແລ້ວຫັ້ນນະພີ່ນ້ອງ, ອາດຊິໄປຂາຍ ຫຼືວ່າອາດຊິໄປແບ່ງ ຫຼືວ່າອາດຊິໄປຊຸກຊ້ອນໄວ້ອີ່ຫຍັງແບບນີ້ຫັ້ນນະພີ່ນ້ອງ. ແຕ່ກະຈັບຕົວໄດ້ແລ້ວເນາະ, ເຮົາກະລໍຜົນຕໍ່ໄປວ່າຊິເປັນຈັ່ງໃດຫັ້ນນະພີ່ນ້ອງ. ມາພີ່ນ້ອງ ດຽວເຮົາມາອ່ານຄອມເມັນກັນກ່ອນເນາະ, ມີທັງພີ່ນ້ອງຊາວໄທ ແລ້ວກະພີ່ນ້ອງຊາວລາວມາຄອມເມັນຢູ່ໃນໃຕ້ໂພສເນາະພີ່ນ້ອງເນາະ. ຄອມເມັນແລກບອກວ່າ ຊົມເຊີຍ ລາວຈັບກຸມໄມ່ປິດໜ້າ ໄທຈັບກຸມປິດໜ້າ ແມ້ວ່າຈະເປັນຜູ້ຕ້ອງຫາກໍຕາມ ຢ້ານຜູ້ອື່ນບໍ່ຮູ້ວ່າເປັນມົ້ງຫວາ ຂຽນນຳ. ຢ້ຽມມາກ ເຈົ້າໜ້າທີ່ລາວເກັ່ງຄ່ະ. ແມ່ນແທ້ບໍ? ໃຫ້ມັນຢູ່ໃນຄຸກຫົວໂຕເລີຍນະ. ສຸດຍອດຄ່ະ ຊົມເຊີຍ. ວ່າແລ້ວວ່າຢ່າງໄປໃຫ້ຕິກຕັອກເຂົາຊ່ວຍຫາວິທີແກ້ໄຂເລີຍ ເປັນໄງ ໄປໄມ່ລອດສັກທີ ຊົມເຊີຍ ວ່າຊັ້ນ. ເກັ່ງມາກຄ່ະ. ວ່າແລ້ວຝົນຕົກ ຕຳຫຼວດລາວຈັບກຸມຄົນຮ້າຍໄດ້. ປົກກະຕິຈັບກຸມແຕ່ປະຊາຊົນໄທ ເງິນ. ອັນນີ້ເປັນພາສາລາວເດີພີ່ນ້ອງ. ວ່າແລ້ວຝົນຕົກ ຕຳຫຼວດລາວຈັບກຸມຄົນຮ້າຍໄດ້. ປົກກະຕິຈັບປຸ້ນແຕ່ປະຊາຊົນໄທເງິນ. ອັນນີ້ສາວຫຼ້າກໍບໍ່ໝັ້ນໃຈວ່າໝາຍເຖິງຫຍັງ. ຂໍຊື່ນຊົມການທຳງານຂອງເຈົ້າໜ້າທີ່ຕຳຫຼວດດ້ວຍຄັບ. ຝີມືຈິງໆ ຊົມເຊີຍ. ຊື່ນຊົມການທຳງານຂອງເຈົ້າໜ້າທີ່ລາວຄ່ະ. ຜົມວ່າຈັບຜິດຄົນຫຼືເປົ່າຄັບ ໜ້າຕາຄ້າຍກັນ ແຕ່ກໍໄມ່ໄດ້ຕົງປົກ ອີກຄົນອາຍຸເຍີະ ອີກຄົນອາຍຸນ້ອຍ ດູຈາກຮູບກ້ອງວົງຈອນແລ້ວ ຜົມວ່າໄມ່ໜ້າຈະໃຊ່ສອງຄົນນີ້. ອັນນີ້ກະແລ້ວແຕ່ຄົນທີ່ຄິດເນາະ. ຈະຄິດວ່າຕົວເອງລອດບໍ? ເຈົ້າໜ້າທີ່ທະຫານຕຳຫຼວດບໍ່ລືມດອກ. ຊົມເຊີຍເຈົ້າໜ້າທີ່. ຂໍຊື່ນຊົມເຈົ້າໜ້າທີ່ລາວ ຍອດຢ້ຽມທີ່ສຸດ. ນີ້ແຫຼະພີ່ນ້ອງ, ອັນນີ້ກະຄືຄອມເມັນຈາກພີ່ນ້ອງຊາວໄທ ແລ້ວກະພີ່ນ້ອງຊາວລາວເນາະ. ບອກເລີຍວ່າຜົນງານນີ້ນະ ເຮົາກໍຕ້ອງຍົກຄວາມດີຄວາມຊອບໃຫ້ທັງສອງເຈົ້າໜ້າທີ່ຝັ່ງໄທ ແລ້ວກໍຝັ່ງລາວເນາະ ໃຫ້ການຮ່ວມມືກັນດີຫັ້ນນະພີ່ນ້ອງ, ໂດຍສະເພາະເຈົ້າໜ້າທີ່ລາວເນາະ ບອກເລີຍວ່າໂຊຝີມືໄດ້ດີແຮງຫັ້ນນະ, ຊົບຄຳປະໝາດໄດ້ຫັ້ນນະພີ່ນ້ອງ, ສາມາດຈັບກຸມຕົວຄົນຮ້າຍມາດຳເນີນຄະດີໄດ້ເນາະພີ່ນ້ອງເນາະ. ເຖິງຊິມີຄອມເມັນບອກວ່າ ມັນເປັນຕົວຈິງຫຼືເປົ່າ ອາດຈະໄມ່ໃຊ່ຕົວຈິງ ວ່າຊັ້ນ ອາດຈະເປັນແພະຫຼືເປົ່າ ອັນນີ້ກໍ ແລ້ວແຕ່ຊິຄິດເນາະພີ່ນ້ອງ. ກໍຄືວ່າແຫຼະ ຄົນເຮົາ ກ່ອນເຮົາຊິເຮັດອີ່ຫຍັງ ເຮົາກໍຕ້ອງມີເຫດລະຜົນ ມີຫຼັກຖານ ແລະ ພະຍານຫັ້ນນະພີ່ນ້ອງ. ບໍ່ແມ່ນຊິວ່າເອົາຄົນອື່ນມາເປັນແພະຮັບບາບໄດ້ຫັ້ນນະພີ່ນ້ອງ. ການເຮັດງານຂອງເຈົ້າໜ້າທີ່ ເຂົາເຈົ້າກໍມີສະປິລິດ ເຂົາເຈົ້າກໍມີສັກກະຍະພາບຫັ້ນນະພີ່ນ້ອງ ມີຄວາມເປັນມືອາຊີບຢູ່ແລ້ວເນາະພີ່ນ້ອງເນາະ. ເຮົາຕ້ອງເບິ່ງໃນຂໍ້ມູນເບື້ອງຕົ້ນເນາະ ແລ້ວກໍວິເຄາະໃຫ້ດີໆຫັ້ນນະພີ່ນ້ອງ. ການເຮັດງານກ່ຽວກັບລະຫວ່າງປະເທດແບບນີ້ຫັ້ນນະ ເຮົາຊິແບບວ່າເຮັດແບບສຸ່ມສີ່ສຸ່ມຫ້າ ຫຼືວ່າເຮັດແບບຕົວະອີ່ຫຍັງແບບນີ້ຫັ້ນ ມັນເປັນໄປໄດ້ຍາກເນາະ. ຄືຢ່າງເຈົ້າໜ້າທີ່ໄທເພິ່ນກະບໍ່ແມ່ນຄົນໂງ່ເດ້ ເຈົ້າໜ້າທີ່ໄທເພິ່ນກະເປັນຄົນທີ່ເກັ່ງ ແລະກະສະຫຼາດຫັ້ນນະ ມີໄຫວພິບ ມີຄວາມຊຳນານໃນການຈັບຜູ້ຮ້າຍຢູ່ແລ້ວ. ຖ້າຫາກວ່າຈັບຜິດຄົນ ຫຼືວ່າຈັ່ງໃດ ເຈົ້າໜ້າທີ່ໄທເພິ່ນກະເບິ່ງອອກເນາະ. ອັນນີ້ຫາເຮົາກໍຕ້ອງເບິ່ງກັນໄປຫັ້ນນະພີ່ນ້ອງ, ແຕ່ທີ່ແນ່ໆກໍມີຂ່າວດີແລ້ວເນາະ. ທາງເຈົ້າໜ້າທີ່ລາວກໍສາມາດຕິດຕາມຕົວຄົນຮ້າຍ ຈັບມາດຳເນີນຄະດີໄດ້ຫັ້ນນະພີ່ນ້ອງ. ຂັ້ນຕອນຕໍ່ໄປເຮົາກໍຖ້າເບິ່ງຕໍ່ໄປວ່າຊິສົ່ງຜູ້ຮ້າຍຂ້າມແດນ ຫຼືວ່າຈັ່ງໃດຫັ້ນນະພີ່ນ້ອງ. ສາວຫຼ້າກໍຂໍສະແດງຄວາມຍິນດີ ແລ້ວກໍຂໍຊື່ນຊົມໃນຜົນງານຂອງເຈົ້າໜ້າທີ່ໄທ ແລ້ວກໍເຈົ້າໜ້າທີ່ລາວເນາະພີ່ນ້ອງເນາະ. ຄົນຮ້າຍນີ້ບອກເລີຍວ່າຄິດຜິດແຮງທີ່ໄປກະຕຸກໜວດເສືອຢູ່ເຖິງຝັ່ງໄທເນາະ. ບອກເລີຍວ່າປະເທດໄທເຂົາເຈົ້າມີຄວາມພ້ອມໃນຫຼາຍໆດ້ານເນາະພີ່ນ້ອງ, ບໍ່ວ່າຊິເປັນກ້ອງວົງຈອນປິດ, ບໍ່ວ່າຊິເປັນເທັກໂນໂລຢີ, ບໍ່ວ່າອີ່ຫຍັງກໍຕາມຫັ້ນນະພີ່ນ້ອງ. ບອກເລີຍວ່າສາມາດຕິດຕາມຕົວໄດ້ ແລະທີ່ສຳຄັນເນາະ ເຂົາເຈົ້າສືບໄດ້ເຖິງຂະໜາດວ່າຮູ້ຊື່ສຽງລຽມນາມຫັ້ນນະພີ່ນ້ອງ, ສືບໄດ້ແມ້ກະທັ່ງໝາຍເລກພາສປອດຫັ້ນນະພີ່ນ້ອງ. ບອກເລີຍວ່າບໍ່ລອດແນ່ນອນເນາະ. ນີ້ແຫຼະພີ່ນ້ອງ ສຳລັບຄລິບນີ້ເນາະ ສາວຫຼ້າກໍຂໍຊື່ນຊົມຈາກໃຈເນາະ. ບອກເລີຍວ່າຄວາມສຳພັນດີໆລະຫວ່າງໄທລາວຫັ້ນນະພີ່ນ້ອງ ຢາກໃຫ້ເປັນແບບນີ້ຕໍ່ໄປເນາະພີ່ນ້ອງເນາະ. ມີອີ່ຫຍັງກໍຕາມ ບໍ່ວ່າຊິເກີດເລື່ອງດີເລື່ອງຮ້າຍນະ ເຮົາສາມັກຄີກັນໄວ້ເປັນສິ່ງທີ່ດີເນາະພີ່ນ້ອງ. ບອກເລີຍວ່າໄທລາວ ເຮົາຮັກໝັ້ນກົມກຽວ ເຮົາມີແຕ່ມິດຕະພາບທີ່ດີ. ຢ່າໃຫ້ຄົນແຄ່ບາງກຸ່ມມາສ້າງຄວາມຮ້າວສານລະຫວ່າງໄທກັບລາວເນາະ. ຮັກໝັ້ນກົມກຽວ ສາມັກຄີເປັນໜຶ່ງເນາະພີ່ນ້ອງ. ເຫັນແບບນີ້ແລ້ວລະມີຄວາມຮູ້ສຶກວ່າໄທລາວເປັນມິດຕະພາບທີ່ດີເນາະພີ່ນ້ອງເນາະ. ໂອເຄພີ່ນ້ອງ ສຳລັບຄລິບນີ້ສາວຫຼ້າກໍຊິຂໍຈົບຄລິບສ່ຳນີ້ກ່ອນເດີ. ຂໍໃຫ້ພີ່ນ້ອງທຸກຄົນກົດໄລ ກົດແຊ ກົດຕິດຕາມໃຫ້ສາວຫຼ້າແດ່ເດີ. ສະບາຍດີ ສະຫວັດດີຄ່ະ.